ဟာတာဂျေးရွာဆန်လန်းတွဲကို main sponsor ဖြစ် Signal မှအဓိကကူညီပံ့ပိုးပေးထားပါတယ်။ Signal သွားပေါက်ငယ်လေးများကိုဖာထေးပြုပြင်ပေးပါတယ်။နေနေကြရင်လေဘိုးလိုက်ချက်ပြတ်တနာလေးထားတဲ့ရှုံရှက်ခအရက်ကိုလူပါဝိုင်းနေကျုပ်တို့ရရှုပ်ပါလေဆိုပြောလို့သိမယုံကြတော့ကောလာပြီးကွာခံစေဘီဘီသာချက်တနာပြတ်ပြီးချေမိုက်ကစားမီလောင်တော်ရည်ရဲ့ကျုပ်တို့ရွာစီမပြရခတ်တဲ့အချင်းကြောင့်ပြီးတဲ့တော့အားလုံးကတော့ဟာနဲ့ကိုမာလာစီလေကျော်ရင်သူ့ဟာနဲ့သူပြန်ရှုပ်စေကျုပ်တို့မှာသာရွာစီဒီလိုမျိုးပဲလောင်ဝဆဲနောက်ပြတွဲခဲ့တယ်ကြာသေးတာကိုခိုးကြရအောင်။အားကိုဒီလိုလာဆန်းလို့ဝေရမယ်။ဟေး။ဟေး။ဒါပါအောင်ရှော့။ဒါပါအောင်ရှော့။ဟဲ့ကောဘောကြ။အဲ့ဘောစစ်ဘယ်ထွက်လာ။မင်းကခုဖြတ်စင်းသွားတယ်ကွာ။အဲ့နေနေတူပဲ။ဟိုကျွန်မတက်ထိုးလိုက်မယ်လေ။ဟေးကောင်းပါပဲ။ဟာ။ဘောတာနေတင်းငရဲ။ဟောရှင်အခုနေပြိုးကနေပြက်ကနေတေးကြီးစား။တက်တာ။ပေါင်းလာတယ်မနောက်ွယ်မှာပြောတဲ့စကားဟာမိမထာနဲ့လုံးกว่าနားလေလားတော်ပါတော့ဖေရေတော်ကြထွက်ရိုက်မှာတော်တို့ပြီးဖို့မရှိဖြစ်နေဦးမယ်ဖေနေစမ်းပါဒီအောင်ထွက်တော့မတော်လားရေတရေပေါ်ကြောင်နဲ့မတွေ့ဘူးလားလာပါပါရေဘမွင်းကြီးကိုအားနာကြာကောင်းပါလေပြင်ချအောင်တော့ဗာနော်လာဖေစမ်းပါဒီကောင်ကိုရက်တိရွာတိဖြစ်အောင်စိန်ခေါ်ရတယ်စိတ်ချပါရက်တိရွာတိနေမို့ကဘာတိအောင် Facebook ကိုတင်ပြမယ်ပါဖေရလေဘသူမှထွက်မလာတဲ့ဟောင်းကြမ်းကြအောင်တော့ဖေနော်နောက်တစ်ခါငါကြောင်းမကောင်းပြောရင်မင်းသေးပြီသားမအေးကြောက်ရင်နောက်ငါဘာမှမပြောနဲ့ဟာဟာဟာကြောက်ရမလို့ရတယ်အာဘုဒ္ဓဖေရဗျာဘုံမနိုင်ရပါဘောဟာဘုဒ္ဓအာဘာဘုဒ္ဓဒီမှာမင်းတို့ကလည်းရှာနေတာတွေ့မင်းမပြေးတယ်နော်ပြေးမှကြိုးစားနေဟဲ့အေးငါလည်းမင်းကိုတွေ့ပြီးစီးရှင်းရှင်းနေတာနဲ့တော့ပဲအော်မအဲ့လေအခုတော့ကြားနဲ့စင်ရွာလည်းမတွေ့ရိုက်ကွာအကောဖို့ကြကြားနဲ့စင်လေပြင်းမှာတွေ့တာတော့ဩဒါလည်းပြောမှမင်းရွာလည်းလေဒီကောင်ကိုလေပြင်းကြီးခေါင်းသွားနေဒီမှာလည်းပြက်ရှင်းပါအော်မတခိုးကလူလိုဟစ်လို့မင်းငါ့ကိုကျက်စင်လို့ပြောတာလုံးဝမတင်တာဘူးပြောတော့ကွာကျက်စင်လို့ပြောတော့မင်းနာကြလားဟဲ့မင်းတို့တရွှေလုံးတစ်မျိုးလုံးကကြက်ဘာကွာဟုတ်လေတက်ချံလုပ်ငန်းနဲ့ကြီးပွားလာကြတာလေကွာအဲ့လိုမဖြစ်လေအဲ့တော့မင်းရဲ့နာမည်မှာမင်းရဲ့ရွှေမျိုးစုဂုံပုံလေးထည့်ပြီးကြက်စင်လို့ခေါ်တာမင်းတို့အားလုံးကကြက်မျိုးကြက်နေပြီကွာအဲ့ကောင်မင်းမစားပိုက်ထားတာဒီလိုမင်းလည်းရွာထဲမှာငါ့ကိုဦးကြောင်ရောက်ပြောတယ်မဟုတ်လားကျိုးတယ်လေမင်းတို့မျိုးတွေကအရင်တုန်းကဝတ်ဦးကြောင်ရောက်စားတာလေမင်းယူထားတဲ့မိမကမိကြောင်မင်းနာမည်ကဖိုးကြာအာလုံးပေါင်းခေါ်လိုက်တော့ဦးကြောင်ကြာဟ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 ာမင်းကစင်ကန်းတော်တော့လာမပြောနော်ဘာကွာစင်ထိုးတာအထွတ်မြတ်ထားတဲ့တော်ဝဖုံးကံမင်းမှဖြစ်တာကွာနားလည်လားအော်စင်ထဲမှာဖုံးကံနေတဲ့စင်ရဲ့ရှိတယ်ကွာဘာစင်တော့ဟောမင်းမရဲ့အထက်စင်လေခင်ဗျားတို့လူကြီးတွေဖြစ်ပြီးတော့မချက်ဘူးလားဟမ်ခင်ဗျားတို့မချက်ကြဘူးလားလမ်းလည်းကောင်းကြီးကတယောက်နဲ့တယောက်ဆွေးနွေးကြပါအခုခင်ဗျားတို့ဖြစ်နေတဲ့ပုံသားရက်ရွာအေဂျင့်တာယာရေးကိုထိကြိုက်တယ်ဆိုတော့ခင်ဗျားတို့နားလည်လားဟမ်ကြီးပါဒီကောင်ကငါ့ကိုစော်ကားမော်ကားပြောတာကွာဟောမာဟောခင်ဗျားစော်ကားတာစော်ကားတာစော်ကားတာညှိနှိုင်းကြည့်လို့ရပါအခုကဗျာတရွယ်လုံးတရွယ်လုံးအကုန်လုံးကြားတယ်ဗျာခင်ဗျားလည်းဥပုကြဟမ်ခင်ဗျားလည်းတော်တော်များတယ်ဗျာ။ခင်ဗျားလည်းစင်ဆိုတာအကောင်ကြည့်ပြီးတော့အချိန်မစည်းဘူးတဲ့။အရေးချောင်းပေါ်လာရင်ကြောက်ပြီးတော့ပြေးရအမိကိုတန်းနေတာပဲ။ခင်ဗျားကြောတာလေခင်ဗျား။အဲ့ဒါကိုဥဖို့စင်ကြရင်ဒေါသထမသလိုကြောက်မပြောပဲနေတာခင်ဗျား။မင်းကပြောပြီးပြီလေ။ပြောပြီးပြီလား။ဟဲ့ကောင်မင်းကတော့ဒီလိုပြောကြလား။မမမ။ဒီမှာဥဖို့စင်အလုံးမပြောနဲ့။ကျွန်တော်သူ့ဘက်ကလိုက်ပြောတာမဟုတ်ဘူးလေ။ဟိုတနေ့ကဥဖို့စင်ပြောတာလေ။ဥဖို့ကြောင်းဦးကြောင်းကြာဟာ။ဖို့ကြာဟာ။အလုံးပြောတာကျွန်တော်ဥဖို့ကြောင်းပြောတာ။အပြုံးတော့ခုမှလူဆုံးတော့မို့လို့ရှင်းပြတာဟာမင်းအဲ့လိုကပြော
ไม่ได้มาเจนน่ะพูมาเจนน่ะพูกว่าเสียงเงี้ยเปล่าท่าเลยตุ้ยรู้สิเลยลูกหอดเด้อพี่ดอดาผิดเด้อลูกเลยจ้ะไอ้นั่นน่ะจะมายีท่าเลยโอ้กุ้ยอ้าสุรุษิอะเพิ่งพะปะไล่ดิข้อมาปัญญาศีลปลีตู้อ่ะเปล่าท่าเลยดอดาผิดเด้อลูกเลยสึกโดดะเด้อพี่ดาတော့มีเปล่ามาล่ะกว่าจนเปล่าล่ะบ่พี่ปลีตู้อ่ะเปล่าอืมปลีกะปลีกะ ปลีกะบ่ฮู้เพ่ปลีตู้ปลีตู้ดาดิมิ้นโนบ่ตีบ่กว่ามีจ้วยฮะมีจ้วยศีปลีกะจ้องกูต้าเนี่ยตีตีหยองเปียวเปียอีซ้ําดีโลกั่วดีโลชัวเลอ่ะตีใส่มาปลีกะบ่ซูเลยอ่ะหล่าโลสู้တော့อเมอ่ะมีเผ่ด้วยเวมโลท้ายแม้อเมมาละปะสั่นอีกามาปาลากูไอ้เปียนพี่တော့ปะสั่นอีนี่ลงสิดิ อเมยื้อท่าแกเลยปลีกะปะซูลิโคจะเวยตัวเลยอเมอดีใส่เปลี่ยนตัวอะไรปลีกะปะซูลิอ่ะไม่ใช่อ๋อโอ้ตะโพจ้าอภิเวทแม่ปลีกะปะซูเวยวะลูกอภิเสยซูเนี่ยโอ้ดีอ่ะเลยอะไรจังลูกมีนุอภิอ่ะคุฉิ่งนี่ดอบะไม่ปี่ดาบ่อ๋อดาเหมะอภิเอ้โหกูอ่ะตรุ่ยจะตัดไหนเนี่ยเว้ยโหบังก็ปะซูอะก้องซะเวยวุปี่อ้อตรุ่ยไอ้เฉยมาตะนุอะข้องน่ะสิแล้วเปลี่ยนแจ่ชอบปะไล่โอเค มาเลเซียมาเลเซียกะเลกะลาเนี่ยกว่าอ๋อมะมะฮู้บ่เลยอะเพ่มาเลเซียบ่บ่เลยบังก็บ่ซูบ่าซูบังก็บ่ซูดาดิยี้ดอมบ่ตีบ่กูเว้ยมีจ่วยมีจ่วยชิมาเลเซียจองต้าเนี่ยตะมีตีอ๋อเปียวเปียเลยซ้ําดีโลกั่วมีนุงงงๆเนาะยัวมาอะหลูลุเตะลิอะแม้นอะเพ่อ่ะ ยัวตูยัวตาดิไม่ซ้าพูดะมาเลเซียถ่านบอกกูจ้วยเมย์สู้บ่ญูอ่ะถ่านบอกฉะเตะดูๆตั้วขอลาเดลิอะจนต้องติเยลิไอ้หรอนเยแพ้งหันไล่ออกมาล่ะหอดเดลิอะแล้วอู้พ่อจ้าเนี่ยเล็ดฉะเพ้บลูบลูดีโลกั่วเนซักกะหลูမျိုးจ้าดิโหนี้อะเพียยัวเดโหโคต้วยเนี่ยสู้บ่ญูเอาตั้วต่ายเนลิฮ้อหารู้มามะเน่ไล่ต้องมานี้เพ่ลุลาดาเอ้าจ้ามุลุมาเลเซียถ่านบอกซื่อนี่ นี่เพียอะยันดอดาผิดตาอ้นอยอมมาไล่ตาโอ้พ่อจ้าอะหล่มบ่เข้าใจอีกชอบลงเนี่ยเสียรอบ้ามาเปียวล่ะพี่เสียรอเสียรอเสียรอเฮ้ยเสียรอดอดาไม่ผิดไหนลิเพิ่งเงี้ยจี้ต้องมาบ่ถูกต้องบ้าเสียรอดอน่ะผิดเสียล่ะกว่ามีจ้วยชิ้นเปียไล่ซ้ําอะนี่อหลู่มาเว้ยลิเสียรอโหเปิ่นไล่ดอกพ่อจ้าปาลาดาตะมีเฮ้ตู้บ่เผ็ดเบ้เนี่ยอหลู่ล่ะเอ๋อหนีอ่ะเลย หลู่ซอแล้วตู้หนิมันทุบขึ้นมากูอ่ะเตียนน่ะแล้วตัวอเมนน่ะกว่าถ่ายนี่เลยนี่นอกปุ๊ดตู้สลิ่มมีเนี่ยแหละเย้นี่ล่ะเว้ยตะมีเอ๋อเมียเย็ดเสร็จแล้วฉะพี่รอนอกกูถ่ายฉะไล่ตาตู้สลิ่มมีเนี่ยอเมนติมาเอาทุบมีล่ะกูไล่ตาตะมีเอ๋อไม่เปล่าบ่านะคุชิ่งนี่อเมนมาอนัญยุทธิ์ถิ่นนี่รอเกี้ยวปုံหน้าหลูอเนยยุทธ์กูมีนายอะเล้นน่ะนี่อ่ะพี่อ่ะเลยเกี้ยวปုံหน้าน่ะพูมาหมดหลูอมายุทธ์
တက်နေပြီလို့ပြောနေတာပြောနေတာတင်ငါထားလို့ရတော့ပါရှင်ဟုတ်ကဲ့တော့ပါခေတော့